ຈົ້າບໍ່ໄດ້ໃສ່ແນວອັດດັງອັດປາກເລີຍ. ອັນນີ້ຄືສີອັນເທນເນີ ເຈົ້າຊິໃສ່ຢູ່ ທາອັນ ບໍ່ ບໍ່ ອັນນີ້ຄືທານັ້ນເດ້ພີ່ນ້ອງ ຮອງພື້ນ ແບບທັບປູນເກົ່ານະ. ສ້າງຮ້ານຮັບຈົບ ບໍ່ຕ້ອງຫ່ວງ. ຍັງຢູ່ກັນທີ່ບ້ານເຮົາພີ່ນ້ອງ. ຊ່າງກຳລັງຊິເກັບສີເນາະ ທາແລ້ວເບິດແລ້ວພີ່ນ້ອງ ມີແຕ່ເຫຼືອແຕ່ຂັ້ນຕອນການເກັບສີເນາະພີ່ນ້ອງ. ເປັນໃດ ງາມບໍ່ບາດນີ້? ຫຼັງຈາກທີ່ທາອັນສີແອວຂອງຕົວບ້ານແລ້ວເນາະ ເປັນໃດພີ່ນ້ອງ ຕັດກັນງາມບໍ່? ອັນນີ້ຄືເປັນສີແອວຂອງບ້ານເນາະ ຊິເປັນເທົາເຂັ້ມພີ່ນ້ອງ ເຂັ້ມກວ່າຕົວບ້ານຫຼາຍຢູ່ເນາະ. ຕັດບົວສີຂາວເນາະ ຕົວບ້ານສີເທົາອ່ອນ ຕີນແອວມັນໃສ່ສີເທົາເຂັ້ມພີ່ນ້ອງ. ຕອນນີ້ຊ່າງກຳລັງເກັບສີເນາະ ທາແລ້ວ ແລ້ວເຂົາເຈົ້າກໍຕ້ອງມາເກັບບ່ອນນັ້ນບ່ອນນີ້ອີກພີ່ນ້ອງ ກວ່າຊິແລ້ວ ງານລະອຽດເນາະ ກ່ຽວກັບອັນງານສີນີ້ມັນເປັນງານລະອຽດ ເກັບງານໂດຍຊ່າງແປ. ຍາກຄືເກັບງານນີ້ແຫຼະພີ່ນ້ອງ ໂຕເກັບງານນີ້ແຫຼະຍາກ. ອັນນີ້ສີແອວມັນ ງາມບໍ່ພີ່ນ້ອງ? ບອຍບອກ ໂອເຄ ງາມເລີຍ ຕົງແບບທີ່ຢາກໄດ້ເປະເລີຍ. ອັນນີ້ທາງໜ້າພີ່ນ້ອງ ຈົກໃສເນາະ ບົວສີຂາວ. ອັນນີ້ຄືທາງໜ້າຈ້າ ອັນນີ້ຄືຂ້າງໜ້າ. ຊ່າງປຸ ເອີຍ ຜູ້ເກັບສີ. ເຈົ້າ ເກັບສີເຫຼັກບໍ? ສີເຫຼັກເຫຍ. ອໍ ເກັບສີເຫຼັກຕໍ່. ສີເຫຼັກໜ້ອຍ ເກັບຜະໜັງ ເກັບສີຜະໜັງ. ຈ້ອຍສີດຳຍ້ອຍແສນຜະໜັງເຮືອນອີກ ເກັບສີຜະໜັງຕໍ່ອີກ ບໍ່ແລ້ວຈັກເທື່ອບໍ່? ເໝັນສີຂະໜາດພີ່ນ້ອງ. ນີ້ ອັນນີ້ຄືທາງຂ້າງທາງເໜືອ. ຮະ? ອັນນີ້ຄືທາງຂ້າງເມືອງເໜືອພີ່ນ້ອງ. ປະມານມື້ຮືພຸ້ນແຫຼະ ໜ້າຊິແລ້ວ. ມື້ອື່ນ ມື້ອື່ນແລ້ວບໍ່? ບໍ່ແລ້ວດອກ ເຮົາວ່າຈ້ອຍຊ່າງປຸ ອັນ ທາສີດຳຍ້ອຍມາໃສ່ຜະໜັງ ເຈົ້າໄດ້ເກັບໃໝ່ອີກ. ເກັບອີກ ເກັບແລ້ວເອົາທາໄປລົງມັນເປື້ອນ. ຫົວ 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 ຫົວ. ມັນບໍ່ໃສ່ຈ້ວຍຂ້າງນີ້ ເພິ່ນໃສ່ຈ້ວຍຂ້າງດຽວ. ເອີ້ນເຮົາກິນຫຍັງ? ຮະ? ກິນເປັດກິນບໍ່? ໂອ້ ອື່ນເພິ່ນລ້ຽງຊ້າງ ອື່ນເພິ່ນຂາຍງົວ. ປາຕີ້ ປາຕີ້ ກ້ອຍ ເມົາໜຶ່ງແລ້ວ. ພີ່ນ້ອງ ບໍ່ມີໃຜສົນໃຈຊ່າງປູ ລາວຍັງໂສດເດ້ນີ້. ຊ່າງປູຍັງໂສດ ຍັງບໍ່ທັນໄດ້ເມຍ. 19 ປີເນາະ. ກິນເດັກແລ້ວເປັນອຳມະຕະ. ນີ້ແຫຼະພີ່ນ້ອງເນາະ ແລ້ວແລ້ວ ເຮືອນກໍໃກ້ຊິໄດ້ມາຢູ່ແລ້ວລະ. ແລ້ວມາໃສ່ແວ່ນ ມື້ອື່ນນະ ມາເບິ່ງທາງໃນບ້ານຈ້າ. ນີ້ສີທີ່ເລືອກ ດູງາມເລີຍເນາະພີ່ນ້ອງ. ສາວລອຍເປັນຄົນເລືອກເດີ ສີທາງໃນນີ້ ອອກຄຣີມ ສີຄຣີມ. ນີ້ ງາມບໍ່ພີ່ນ້ອງເນາະ? ງາມດີ ສະຫວ່າງດີ ມັນເຢັນຕາດີ. ບ້ານກໍດູສູງໂລ່ງໆ ໂລ່ງຄັກປານຫຍັງບາດນີ້. ກິ່ນແຮງຢູ່ໃນ ເຂົາເຈົ້າທາສີຊະແນະ ຕາຍລະ. ເວົ້າ ມື້ກີ້ເວົ້າກໍຍັງມີແຕ່ກິ່ນ. ສີເທນເນີ ມັນເປັນໃສເດ້ພີ່ນ້ອງ ອາຄຣິລິກເຂົາເຈົ້າທາທັບຮອຍເກົ່າເດ້. ສີໂຕນີ້ມັນແຮງ ມັນເປັນສີທີ່ທາທັບຮອຍເກົ່າເດ້ ສີເກົ່ານີ້ນະ. ນີ້ແຫຼະ ໃສໆ ຫຼາຍຄົນວ່າບໍ່ໄດ້ທາຮອງພື້ນ ວັນນີ້ແຫຼະພີ່ນ້ອງ ຮອງພື້ນ ມັນເປັນແບບໃສ ສີທັບຮອຍເກົ່າ. ອັນນີ້ຫ້ອງອີ່ແມ່ພີ່ນ້ອງ ປິດດັງໄວ້ຕອນນີ້. ໃກ້ຊິແລ້ວແລ້ວລະ ຫ້ອງເພິ່ນກະໃສ່ເພດານຮຽບຮ້ອຍ ຍັງເຫຼືອແຕ່ອັນສາບປູນໃສ່ເນາະ ແລ້ວກໍໃສ່ເພດານແລ້ວ ຍັງເຫຼືອແຕ່ສາບປູນ ທາປູນກາວ ແລ້ວກໍ ອີ່ຫຍັງກໍສະກອດເທບນະ ຕິດໄວ້ໜ້ອຍຕໍ່ເນາະ. ຊ່າງຂ້ອຍລົງຄອງແທ້ໆ ມື້ນີ້. ງານສີນີ້ເປັນອີ່ຫຍັງທີ່ລະອຽດພີ່ນ້ອງ ຍາກເນາະ ຖ້າບໍ່ແມ່ນຊ່າງມືອາຊີບນີ້ຫາຍາກ. ອັນນີ້ບ່ອນນີ້ກໍຊິໃສ່ກະໂຫຼໃໝ່ ບ່ອນ ຂຶ້ນສູງ ຂຶ້ນຕ່ຳ. ແມ່ນ. ກະໂຫຼອັນນີ້ມັນບໍ່ສ່ຳກັນຢູ່ແລ້ວ ບໍ່ຄືຂອງໄທເດ້. ແມ່ນຢູ່. ແຕ່ຂະໜາດອັນນີ້ເດ້ ເຫັນຢູ່ ອັນນີ້ສູງ ມຸມນີ້ສູງ ອັນນີ້ມຸມນີ້ຕ່ຳ. ແມ່ນໆ. ແລ້ວກໍມານີ້ພັດສູງ ນີ້ພັດຕ່ຳ ຈັ່ງຊີ້ນະ. ແມ່ນ. ມັນຊິບໍ່ພຽງ. ມັນບໍ່ໄດ້. ມັນບໍ່ໄດ້ລະດັບຢູ່ແລ້ວ ເປັນປົກກະຕິຂອງກະໂຫຼ. ກະເບື້ອງຫວຽດ. ກະເບື້ອງຫວຽດ. ຄັນຂອງໄທນີ້ຊິເປະ ພຽງ ພຽງຄືພຽງ. ນີ້ຄືນັກເກັບສີພີ່ນ້ອງ ນັກເກັບສີ. ອັນນີ້ເດ້ພີ່ນ້ອງ ອັນນີ້ບໍ່ໄດ້ສາບເນາະ ປ່ອຍເລີຍ ໃຫ້ມັນເປັນແບບນີ້ເລີຍ ໃຫ້ມັນເປັນຊ່ອງແບບນີ້ເລີຍ ມັນເປັນຊ່ອງລົມເກົ່າຂອງເຮືອນເກົ່າເນາະ ແຕ່ວ່າບໍ່ໄດ້ສາບ ປ່ອຍໃຫ້ມັນເລີຍ ໃຫ້ມັນເປັນຮູບສີ່ຫຼ່ຽມແບບນີ້ເລີຍ ແບບແຕ່ງເລີຍນະ ຄືວ່າແຕ່ງໂໝດນີ້ເລີຍ ໃຫ້ເປັນສີ່ຫຼ່ຽມເລີຍ. ຜະໜັງນີ້ກໍເປັນສີເທົາ. ກ່ອນຊິມາຢູ່ເຮືອນໄດ້ກໍຕ້ອງຂຶ້ນເຮືອນອີກເນາະ ເຮັດງານຂຶ້ນເຮືອນອີກ ຂຶ້ນບ້ານໃໝ່ອີກເນາະ. ແລ້ວມື້ໃດຈັ່ງຊິວ່າກັນອີກທີ ຖ້າສ້າງແລ້ວ. ສ້າງແລ້ວ. ພໍດີຕັດກັນກັບເພດານກັບປັດລົມສີຂາວເນາະ ເຂົ້າກັນເລີຍ. ເຄິ່ງກາງ. ອ້າວ ຄົນກໍເຍອະ ອ້າວ ໂອ້ ອ້າວ ກາຍຄົນແລ້ວ. ຍ້າຍຫຼັກລ້ານເພິ່ນ ອັນນີ້ວິທີຍ້າຍລ້ານຫຼັກລ້ານ. ຂີ້ຄ້ານລົງຊ່າງຄັບ ເອີ ເລີຍ. ໂອ້ ຄືແລ້ວ ຊ່າງກໍຂີ້ຄ້ານລົງບາດ ຫາມກັນຄານີ້ເລີຍ. ລາວເກັບສີຄານເຫຼັກໃຫ້ພີ່ນ້ອງ ນີ້ເຫຼັກທີ່ລາວທາ ລາວກໍມັນໂຫຼນມັນຫຍັງ ເຂົາມາເກັບສີໃຫ້. ເດັ່ນຂຶ້ນເນາະ ບ່ອນຈີນດຳເນາະ. ແມ່ນ ມັນເຮັດໃຫ້ເດັ່ນຂຶ້ນເດ້. ເກັບສີໂດຍຊ່າງປຸກັບຊ່າງດາວ. ນີ້ມັນຕົ້ມນີ້ນະ ເອົານ້ຳມາຈັກໜ້ອຍ. ອໍ ເອົາເຮັດ ແນວຂ້ອຍເຫັນເຈົ້າຈົ່ມມື້ນັ້ນແຫຼະ ຂ້ອຍກໍເລີຍຊື້ມາໃຫ້. ຢາກຫຍັງກໍຊິຊື້ໃຫ້ກິນຢູ່ດອກ ຄັນແລ້ວ ຍົກເວັ້ນແຕ່ຜູ້ສາວຫາໃຫ້ບໍ່ໄດ້ເດີ ຊ່າງປຸ. ປະຕູນີ້ ເດີ ຊ່າງປຸນີ້ປາຕີ້ຄືໜຶ່ງເນາະ. ຂ້າງໃນກຳລັງປາດໃສ່ກະໂຫຼໃໝ່ພີ່ນ້ອງ ບ່ອນຮອຍຕໍ່ເນາະ ທີ່ເຮົາເຈາະຫັ້ນລະ. ເຂົ້າບໍ່ໄດ້ທາງໃນນີ້ ຂີ້ຝຸ່ນ ເຂົາເຈົ້າປາດປູນ ເຂົາເຈົ້າທາສີຮອງພື້ນ ເໝັນອີ່ຫຼີຫຼໍ. ຍາກໂຕສີຮອງພື້ນນະພີ່ນ້ອງ ມັນເປັນສີຮອງພື້ນແບບທັບຮອຍເກົ່າ ແລ້ວມັນເປັນສີໃສອາຄຣິລິກ ແລ້ວມັນເໝັນ. ເສົານີ້ ແລ້ວໆ ເຮືອນແມ່ເຖົ້າມາລາຈັ່ງວ່າກັນ. ເພິ່ນມາແວ່ເຮັດໃຫ້ ແຕ່ງໃຫ້ ເພາະວ່າເພິ່ນຍັງຊິໄດ້ໄປເຮັດເຮືອນແມ່ເຖົ້າມາລາຕໍ່. ໃສ່ເສົາໃຫຍ່ໄປເລີຍບໍ? ຮະ? ເຂົາເຈົ້າກໍຊິກໍ່ໃຫ້ເປັນເສົາໃຫຍ່ຂຶ້ນໄປ ແລ້ວກໍໄປແຕ່ງບົວຢູ່ໃນອັນ ເພີເວີອອກມາ ແລ້ວກໍທາງກາງກໍຊິໃສ່ກະໂຫຼ ຫຼືອີ່ຫຍັງກໍໄດ້ຫັ້ນເດ້. ເຂົາກໍ່ເອົາ ກໍ່ເປັນອິດຂຶ້ນ ໃຫ້ມັນໃຫຍ່ກວ່າເກົ່າເສົາ ອັນນີ້ແຫຼະ. ບັດແລ້ວຈັ່ງຊິ ເຂົາເຈົ້າແຕ່ງບົວໃຫ້ ແລ້ວຊິໃສ່ຫຼອດໄຟໂຕເຮົາເບິ່ງກັນເດ້ ໃນປາກຊ່ອງຫັ້ນເດ້ ອັນລະ 500 ຫັ້ນເດ້ ມາໃສ່ໃນສາມເສົາ ຂ້າງໜ້າເສົາງາມ. ຂ້ອຍມັກຫຼອດໄຟແບບນັ້ນແຫຼະພີ່ນ້ອງ ໄປເບິ່ງກັບສາວລອຍ ມື້ໄປຊື້ບານປະຕູໃຫ້ອີ່ແມ່ຫັ້ນລະ. ໂອ້ຍ ມັກ ຄືວ່າຈັກ ມັກຊົງນະ. ຢູ່ຂ້າງໃນ ເຂົ້າບໍ່ໄດ້ພີ່ນ້ອງ ມັນຂີ້ຝຸ່ນ ມັນມີແຕ່ອັນນັ້ນ ລາວເຈາະອັນນີ້ຢູ່ ເຈາະຊິໃສ່ກະໂຫຼ. ສາວລອຍເພິ່ນເລືອກສີຄຣີມນີ້ງາມພີ່ນ້ອງ ບໍ່ເປື້ອນ ພໍດີເໝາະກັບເຮືອນມັນສູງ ເຮືອນມັນສູງມັນໂປ່ງ ແລ້ວໃສ່ສີຄຣີມນີ້ຮູ້ສຶກວ່າງາມຫຼາຍ ເຂົ້າກັນເລີຍເນາະ. ມາເບິ່ງຄວາມນຽບເນາະ ຊ່າງແປຍັງເກັບຂອບບົວຂາວຢູ່ເດ້ ເບິ່ງ ເຂົາເຈົ້າເກັບນຽບເດ້. ເບິ່ງພີ່ນ້ອງ ເຂົາເຈົ້າເກັບສີໃຫ້ນຽບເດ້ ເບິ່ງເຂົາເຈົ້າທາ ເກັບໃຫ້ນຽບເດ້. ຊິແລ້ວບໍ່ແມ່ນງ່າຍ ແຕ່ລະບົວແຕ່ລະອັນຊ່າງເຂົາເຈົ້າເຮັດໃຫ້ນຽບ ເຮັດໃຫ້ດີພີ່ນ້ອງ ບໍ່ແມ່ນຍ່ອງ. ເບິ່ງຂອບ ແມ່ນ ຄືບໍ່ໄດ້ມີກິ່ນເລີຍເນາະ. ບໍ່ຄ່ອຍມີກິ່ນ. ຫຼັງຈາກທີ່ສ້າງແລ້ວ ເຮົາເກັບກວາດ ມັນເປັນສີ ຫຼາຍມື້ພີ່ນ້ອງ ມັນເປັນສີກຶ່ງເງົາ. ເຮົາເຮັດ 4-5 ມື້ໄດ້ແລ້ວບໍ່. ອັນນີ້ນະ ທີ່ເຮົາເລືອກໂຕນີ້ມັນແພງນະ ຄືມັນສາມາດເຊັດໄດ້ ຖູໄດ້ພີ່ນ້ອງ. ອັນສີແບບນີ້ນະ ສາມາດເຊັດໄດ້ ທຳຄວາມສະອາດໄດ້. ມັນເປັນສີກຶ່ງເງົາຂອງ TOA Super Seal. ມັນບໍ່ຢາກລະອຽດ ເພາະວ່າມັນເປັນເຮືອນເກົ່າ ອີກຢ່າງເຮືອນສາງມັນກໍເປັນສ່ວນຫຼາຍ. ແມ່ນ ອັນນັ້ນກໍມີສ່ວນ ແຕ່ວ່າເຮືອນຫຼັງນີ້ມັນທາສີມາສາມລອບແລ້ວ ມັນກໍເລີຍຊິບໍ່ລະອຽດຄືເຮືອນທາສີໃໝ່ເລີຍ. ນອກຈາກເຮົາຊິເອົາເອີ້ນຫຍັງ ແອລໂກ້ຄືເກົ່າເນາະ ສາບເບິດ ຄື ເບິດເຮືອນ ສາບປູນ ເອີ ແບບນັ້ນໄດ້. ແຕ່ວ່າມັນຄືບໍ່ ເບິດຫຼາຍ. ມັນປຸກບໍ່ໄດ້ໃຫຍ່ ຄື 400. ແມ່ນ ປຸກຊ່ຳນ້ອຍໆເນາະພີ່ນ້ອງ. ເດ້ນະ ປຸກນ້ອຍໆນັ້ນນະ ເດ້ນະ ນ້ອຍໆ ກະຢ່າມັນ ມັນກະງາມນະ ມັນບໍ່ລະອຽດຢູ່ແລ້ວ ປູນນີ້ນະ ມັນບໍ່ໄດ້ຄືອັນ ຈັ່ງໃດມັນກໍບໍ່ລະອຽດທໍ່ອັນນັ້ນຢູ່ແລ້ວລະ. ອີຫຍັງເຂົາເອີ້ນເປັນກ້ອນອີຫຍັງ ອິດຫຍັງເກາະ ກະຢ່າມັນເນາະພີ່ນ້ອງ. ຖືວ່າມັນອອກມາງາມນະ ຖືວ່າອອກມາຕາມແບບງາມພໍ. ປະມານນີ້ພີ່ນ້ອງ ອັບເດດບ້ານເນາະ ຊ່ວງແລງ ວ່າຊ່າງເຮັດຮອດໃສແລ້ວ. ມື້ອື່ນ ມື້ຮືແຫຼະ ໜ້າຊິແລ້ວ ບໍ່ເກີນມື້ຮືເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ໄປແລ້ວ ສະບາຍດີ. ມານັ່ງຖ້າປີ້ງນ້ຳແສງມື້ນີ້ພີ່ນ້ອງ. ເພາະມີເອື້ອຍລາວລ້ຽງອັນ ມີເອື້ອຍລາວລ້ຽງປີ້ງຊ່າງ ເມືອຕ້ອນເມຍ. ເມືອຕ້ອນເມຍຕ້ອນລູກ. ຜູ້ບໍ່ມີລູກມີເມຍຄືຊ່າງປຸນີ້ບໍ່ເອົາກະຢ່າ. ຕ້ອນ